ଆମ ରୋଷେଇ ଘର ଚ୍ୟାନେଲକୁ ସବସ୍କ୍ରାଇବ କରିବାକୁ ସବସ୍କ୍ରାଇବ ବଟନରେ କ୍ଲିକ୍ କରନ୍ତୁ ଆଉ ବେଲ୍ ବଟନରେ କ୍ଲିକ୍ କରନ୍ତୁ ତାହେଲେ ମୁଁ ଅପଲୋଡ କରୁଥିବା ସବୁ ନୂଆ ଭିଡିଓ ଆପଣ ପ୍ରଥମେ ଦେଖିପାରିବେ। ନମସ୍କାର, ମୁଁ ରଶ୍ମି ଆପଣମାନଙ୍କୁ ସ୍ୱାଗତ କରୁଛି ମୋ ଚ୍ୟାନେଲ ଆମ ରୋଷେଇ ଘରକୁ। ଆଜି ଆମେ ଗୋଟେ ବହୁତ ହି ଅଥେଣ୍ଟିକ ଆଉ ଟ୍ରାଡିସନାଲ ରେସିପି ବନେଇବା, ନନଭେଜର ରେସିପି, ଯୋଉଟା ହେଉଛି ଆମର ମାଟି ହାଣ୍ଡିର ମଟନ ଝୋଳ। ସ୍ପେଶାଲି ମାଟି ହାଣ୍ଡି ଚୁଲି ଉପରେ ହିଁ ରୋଷେଇ କରାଯାଇଥାଏ। ହେଲେ ଯେହେତୁ ଆଜିକାଲି ସମସ୍ତଙ୍କ ପାଖରେ ଚୁଲି ନାହିଁ, ତ ଆଜି ଆମେ ମାଟି ହାଣ୍ଡିର ଏଇ ମଟନ ରେସିପିଟା ଘରେ ଗ୍ୟାସରେ ବନେଇବା। ତ ଦେଖିବା এই ରେସିପିଟା ଆମେ କେମିତି ବନେଇବା, ଏଥିପାଇଁ ଆମକୁ କଣ କଣ ସବୁ ଦରକାର। এই ମାଟି ହାଣ୍ଡି ମଟନ ରେସିପି ପାଇଁ ମୁଁ ଏଠି ନେଇଛି 500 ଗ୍ରାମର ମଟନ। ଏଟାକୁ ଭଲ ଭାବରେ ଧୋଇ ନେଇଛି। ତ ମସଲା ବାଟିବା ପାଇଁ ମୁଁ ଏଠି ନେଇଛି ଅଦା, ରସୁଣ ଆଉ କଞ୍ଚା ଲଙ୍କା। ତ ପ୍ରଥମେ ଆମେ এই ମଟନକୁ ମ୍ୟାରିନେଟ୍ କରିବା। ଅଦା, ରସୁଣ ଆଉ କଞ୍ଚା ଲଙ୍କାକୁ ବାଟି ଆଣିବା। ଏଇଥିରୁ ଗୋଟେ ଚାମଚ ଏଥିରେ ଆମେ ଦବା। ତାପରେ ଏଥିରେ ଆମେ ପକେଇବା ହଳଦୀ ଗୁଣ୍ଡ, ଟିକେ ଅଧିକ ହଳଦୀ ଗୁଣ୍ଡ ଏଠି ଦଉଛି ମୁଁ। ତାପରେ ଏଠି ସ୍ୱାଦ ଅନୁସାରେ ଲୁଣ ଦେଇଦବା। ତାପରେ ଏଠି କାଶ୍ମୀରୀ ରେଡ୍ ଚିଲି ପାଉଡର ପକଉଛି ଗୋଟେ ବଡ ଚାମଚ, ତାହେଲେ ଆମ ତରକାରୀର କଲରଟା ଭଲ ଆସିବ। ଗୋଟେ ଚାମଚର ଜିରା ଗୁଣ୍ଡ, ତାପରେ ଆମେ ଏଠି ଦବା ମିଟ୍ ମସଲା, ଯେକୌଣସି ବ୍ରାଣ୍ଡର ମିଟ୍ ମସଲା ଆପଣ ନେଇପାରିବେ ଏଠି। ତ ଏଠି ଗୋଟେ ବଡ ଚାମଚ ଭଳି ଆମେ ଦେଇଦବା। ତ ପ୍ରଥମେ ଏସବୁକୁ ମିଶେଇକି ଆମେ ମଟନଟାକୁ ମ୍ୟାରିନେଟ୍ କରିକି ରଖିବା। ଏବେ ଏଥିରେ ଆମେ ଦବା ଗୋଟେ ଛୋଟ କପର ଦହି। ଦହି ଦେଲେ ଆମର ମଟନଟା ଟିକେ ଜଲ୍ଦି ବି ସିଝି ଯାଇଥାଏ ଆଉ ଖାଇବାକୁ ବି ଭଲ ଟେଷ୍ଟ ଲାଗିଥାଏ। ତ ଏସବୁ ଆମେ ଭଲ ଭାବରେ ମିଶେଇ ନବା। ଦହି ଜାଗାରେ ଆପଣ ଏଠି ଲେମ୍ବୁର ରସ ବି ଦେଇପାରିବେ। ମସଲା ସବୁ ମିଶେଇ ନେଲା ପରେ ଏଥିରେ ଆମେ ଗୋଟେ ଚାମଚ ଭଳିଆ ତେଲ ଦବା। ତାପରେ ଏଇଟାକୁ ଆମେ 20ରୁ 30 ମିନିଟ୍ ଏମିତି ରଖିଦବା ମ୍ୟାରିନେଟ୍ କରିକି। ତାପରେ ଏଠି ଆମକୁ ମେନ୍ ଇନଗ୍ରେଡିଏଣ୍ଟ ଭିତରେ ଦରକାର ଆଳୁ, ଯୋଉଟା କି ମୁଁ ବଡ ସାଇଜର ଗୋଟେ ଆଳୁକୁ 4 ଫାଳ କରି ନେଇଛି। ଦୁଇଟା ମିଡିୟମ ସାଇଜର ପିଆଜ କାଟି ନେଇଛି ଆଉ ଗୋଟେ ବଡ ସାଇଜର ଟମାଟୋ ବି କାଟି ନେଇଛି। ଗରମ ମସଲା ଭିତରେ ମୁଁ ଏଇ ସବୁ ଜିନିଷ ନେଇଛି, ଯେମିତିକି ଆମର ତେଜପତ୍ର ଏଠି 2ଟା ନେଇଛି, ବଡ ଗୁଜୁରାତି, ଛୋଟ ଗୁଜୁରାତି 3-4ଟା, ଡାଲଚିନ୍, ଗୋଲମରିଚ ଆଉ ଲବଙ୍ଗ। ତ ପ୍ରଥମେ ଆମେ ଯୋଉ ଆଳୁ ନେଇଥିବା ତାକୁ ପ୍ରଥମେ ଭାଜିଦବା। ଯେହେତୁ ମାଟି ହାଣ୍ଡିରେ ଆମକୁ ଆଳୁ ଭାଜିବାକୁ ବହୁତ ସମୟ ଲାଗିବ, ସେଥିପାଇଁ ଆମେ ଷ୍ଟାର୍ଟିଂରୁ ଆଳୁଟା ଭାଜି ନବା। ତ ଆଳୁ ଉପରେ ଟିକେ ଲୁଣ ଦେଇଦବା, ତାହେଲେ ଏଟା ଜଲ୍ଦି ହେଇଯିବ। ଏଇଠି ଆଳୁ ଭଲ ଭାବରେ ଭାଜି ହେଇଗଲାଣି, ଏଟାକୁ ଆମେ କାଢିଦବା। ତ ଏବେ ଆମେ ନେକ୍ସଟ ପ୍ରୋସେସକୁ ଯିବା। ତ ଏବେ ଆମେ ଗ୍ୟାସରେ ହାଣ୍ଡି ବସେଇବା। ତ ମାଟି ହାଣ୍ଡିରେ ରୋଷେଇ କଲା ବେଳେ ଯଦି ଆପଣ ଗ୍ୟାସରେ କରୁଛନ୍ତି, ପୁରାପୁରି ଲୋ ଫ୍ଲେମ୍ରେ କରନ୍ତୁ। ଟିକେ ବି ଅଧିକ ଫ୍ଲେମ୍ ହେଇଗଲେ ହାଣ୍ଡିଟା ଫାଟିବାର ଚାନ୍ସ ଥାଏ। ତ ମୁଁ ଏକଦମ ଲୋ ଫ୍ଲେମ୍ରେ ଏଇଟା ଏବେ କରୁଛି। ତାପରେ ଏବେ ମୁଁ 4ରୁ 5 ଚାମଚ ବଡ ଚାମଚ ସୋରିଷ ତେଲ ଦେଇଦେଲି, ଯେହେତୁ ଆମର ନନଭେଜ ତରକାରୀ ଟିକେ ଅଧିକ ତେଲ ଲାଗେ। ଆଉ ଅଳ୍ପ ଟିକେ ଚିନି ଦେଇ ଦଉଛି ଏବେ କଲର ପାଇଁ। ତେଲଟା ଗରମ ହେଇ ଆସିଲେ ଆମେ ସବୁତକ ଯୋଉ ରଖିଥିବା ଗରମ ମସଲା ଏଥିରେ ପକେଇବା। ଗରମ ମସଲାକୁ ଟିକେ ଗୋଳେଇ ଦବା। ଏଠି ପିଆଜଟା ଭାଜି ହେଇ ଆସିଲାଣି। ଏବେ ଏଥିରେ ଶୁଖିଲା ମସଲା ଆଉ ଅଳ୍ପ ଟିକେ ଟିକେ ଦେଇଦବା, ଯେମିତିକି କାଶ୍ମୀରୀ ଲଙ୍କା ଗୁଣ୍ଡ,
ये धनिया पाउडर देली गोटे चमच। स्टार्टिंग रे हमें धनिया पाउडर देई नथिले, आपण चाहिले देई परंती। गोटे छोट चमच रो जीरा गुंड, आउ अल्प टिके मीट मसला। तो ये मसला को भल भाव रे तेल रे भाजी नबा। एबे बाकी अदा रसुण और कंचा लंकार पेस्ट एठी दबा। ये मसला को अल्प समय आमे कसी नबा। माटीहांडी मटन आउ गोटे अलग टाइप रो भी है, जो सब कंचा मसला मिसा है कि मटन टा सिझिबा को छड़ा जाए। हेले एटा आमे टिके डिफरेंट करूचे, घरोई मटन झोल टाइप रो ही एटा आमे करछे। तो मसलाटा ये भाजी आसलानी, मसलाटा जरी गलानी। तो ये आमे टमाटर दे दबा। इथे मु गोटे टमाटर यूज करूची, जेहेतु आमे दही भी देथिले। टमाटरटा को सिझिबा को आमे गोटे 2 मिनिट पर्यंत टिके घोड़े दबा। एबे हमरो टमाटोटा टिके नरम हो जाइछि। आउ बाकी हमरो मटन सहित ही सेटा सिझी जिवो, जेतो मटन एबे बहुत समय आमे सिझेबा। एबे आमे मैरिनेट करिथिबा मटन को एथे दे दबा। एबे भलो भाबरे याको आमे गोळेई नबा। एबे आमे मटन को घोड़े की पाखा पाखी 15 मिनिट छाड़ी दबा। तो 15 मिनिट परे आमे चेक करी नबा। तो आउ थरे भलो भाबरे मिसई नबा। भलो भाबरे गोळे तिला परे एटा को आमे पुनी थरे घोड़े की आउ 15 मिनिट भलिया कुक करबा। जेहेतु मटन टाक हम बहुत ही स्लो फ्लेम रे करछे, सेति जे पर्यंत न सिझिछि हमको से पर्यंत ही एटा कुक करबा को हबो। एक्जेक्ट टाइम एमती आमे कहि परिबानी, जे पर्यंत न सिझिछि से पर्यंत स्लो स्लो आपण एटा करंतु। एबे पाखा पाखी 45 मिनिट हे गलानी, हमर मटन टा 60% भलिया हे गलानी। एबे एथरे आमे भाजी की रखिथिबा आलूटा दे दबा, कारण आलूटा भी हमरो सिझिबो। तो तापरे एटा को आमे टिके भलो भाबरे गोळेई दबा। आलूटा को एथरे पकेला परे आमे याको पुणी घोड़ेई की पाखा पाखी 7-8 मिनिट एमती रखिबा। टिके पानी मरी जीवो मटन रो हमरो। तो एबे आमे चेक करि दबा। देखंतु मटन रो हमरो पानी भी मरी आसलानी, आ मटन आलू भलो भाबरे हमरो कसी ही गलानी। पाखा पाखी मटन सिझी भी गलानी। बस आउ टिके आमे आदरे पानी देकी फुटेइबा। तो मटन भलो भाबरे एठी कसी जाइछि। एबे एथरे आमे गरम पानी दबा। तो पानी टाको मु आगुर गरम करथिली। तो एठी आपण झोल हिसाब रे पानी दे दियंतु। प्रथमे अल्प टिके पानी देकी मु गोली नेली, आ तापरे जेतिकी दरकार ग्रेवी से हिसाब रे मु एथरे पानी दे देबी। तो एठी जेति दरकार थिबो आपण आ अल्प टिके लूण भी पके परिबे। तो मु एठी आउ टिके लूण दे दोछि। आ गोटे कंचा लंका भी एठी दे दोछि मु। एबे शेष रे आमे एटा को घोड़े की पाखा पाखी 10 मिनिट फुटे दबा। तो 10 मिनिट परे हमरो मटन संपूर्ण भाव रे सिझी भी जाइछि, आ आलू भी भलो भाव रे सिझी जाइछि। एथरे भी मु पकोछि गोटे चमच रो गरम मसला। एबे हमरो ओडिया स्टाइल माटी हांडी मटन आलू झोल संपूर्ण भाव रेडी हो जाइछि। मटन टिके रखिले ही यार टेस्ट आउ कलर दीटा जांको भलो आस्ता है।
ତ ଏଇଟାକୁ ଆମେ କିଛି ସମୟ ଟିକେ ଥଣ୍ଡା କରିବାକୁ ଛାଡ଼ିଦବା। ତ ଆପଣ ଏଇ ମାଟି ହାଣ୍ଡି ମଟନ ଘରେ ନିଶ୍ଚୟ ଟ୍ରାଏ କରନ୍ତୁ, ଆପଣଙ୍କୁ ନିଶ୍ଚୟ ବହୁତ ଭଲ ଲାଗିବ। ଏଇଟାକୁ ମୁଁ ଏବେ ଥଣ୍ଡା କରିଦଉଛି ଆଉ ତା ଉପରେ କାଟିକି ରଖିଥିବା ଧଣିଆ ପତ୍ର ଟିକେ ଦେଇଦଉଛି। ଥଣ୍ଡା ହେଲା ପରେ ଆମର ତରକାରୀ ବହୁତ ହି ଭଲ ଦେଖାଯାଉଛି ଆଉ ନିଶ୍ଚୟ ଏଇଟା ଖାଇବାକୁ ବି ଭଲ ଲାଗିବ। ଆପଣ ନିଶ୍ଚୟ ଘରେ ଟ୍ରାଏ କରନ୍ତୁ। ପୁଣି ଦେଖା ହବ ଏକ ନୂଆ ରେସିପି ସହିତ। ନମସ୍କାର।